ବମ୍ କପିଲେଶ୍ୱର ବାବା କି ଜୟ। ଆଉ ପାର୍ଟିସିପେଟ୍ ତ ଅଲ୍ ଓଡ଼ିଶାର ସବୁଆଡ଼ୁ ଆସିଛନ୍। ବହୁତ ବହୁତ ଧନ୍ୟବାଦ, ସମସ୍ତେ ଆସିଛନ୍ ଆର୍ ବହୁତ ବଢ଼ିଆ ଲାଗୁଛେ। ବମ୍ କପିଲେଶ୍ୱର ବାବା କି ଜୟ। 149ତମ ଶୀତଲ ଷଷ୍ଠୀର ପହଲା ଦିନକେ ସବକୁ ସ୍ୱାଗତ। ଦା ନମସ୍କାର। Big fan, big fan. I am also, I am also. ବରପାଲିରେ ଯେତ୍କି ଯେତ୍କି ଭଲ୍ କ୍ଲିପ୍, ଇନଫର୍ମେଟିଭ୍ ଭିଡ଼ିଓଜ୍ ଆର୍ ଯେତ୍କି ବି ଭଲ୍ ଫୁଟେଜେସ୍ ମିଲସି, ଦାଦାର ବଦୌଲତେ, ବହୁତଟେ ଦାଦାର ଅବଦାନ ଥିସି। ଆମେ ଏନ୍ତା ଟିମ୍‌କେ ସପୋର୍ଟ କରମୁ, ଯେନ୍ତା ଟିମ୍ ବର୍ଷା ସରବାର ତକ୍ ପୁରା କମ୍ପ୍ଲିଟ୍ କରିଦେବା, ସେ ୱିନର୍। ਦਿਲ ਵਾਲੀ ਤੱਕੜੀ ਚ ਢੋਲ ਕੇ ਤੂੰ ਵੇਖ ਲੈ। ଯାହା ବି ଆମର୍ ପାର୍ଟିସିପେଣ୍ଟ ମାନେ ଆସିଛନ୍, ସବକୁ ମୋର୍ ଆଡ଼ୁ ବେଷ୍ଟ ଅଫ୍ ଲକ୍। ਤੱਕੜੀ ਚ ਢੋਲ ਕੇ ਤੂੰ ਵੇਖ ਲੈ, ਸਾਡੇ ਜਿਹਾ ਗੱਭਰੂ ਨਹੀਂਓ ਕਿਤੇ ਲੱਭਣਾ। ਭਾਵੇਂ ਜਹਾਨ ਸਾਰਾ ਡੋਲ ਲੈ, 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 ਡੋਲ ਲੈ। ବେଲେ ଆମେ ଜିତମା ତ ପିଲେ? ସିଓର। ਸਾਡੇ ਵਾਲੇ ਰੰਗ ਵਿੱਚ ਘੋਲ ਕੇ ਤੂੰ ਵੇਖ ਲੈ। कमलाल बाबा की ଜୟ। बाबा की जय। ଭଞ୍ଜା, କେନ୍ତା ଲାଗୁଛେ ରଙ୍ଗୋଲି? ହଁ, ବମ୍ କପିଲେଶ୍ୱର ବାବା କି। କ୍ରିଏଟର ମାନକର କ୍ରିଏଟର ଗୁଟେ ପଲେଇ ଆସିଛନ୍, ଆମେ ତାକର ଫିଡବ୍ୟାକ୍ ନେମା ବୋଲି। ତାକର ନାଁ ଧରବାର କିଛି ଜରୁରତ ବି ନାଇଁ ସେ, ତାକର ଫେସ୍ ହିଁ କାଫି ହେ। ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। କିଛି ନାଇଁ କହେ, ବହୁତ ଭଲ୍ ଲାଗୁଛେ, ଏତେ ବଡ଼ ରଙ୍ଗୋଲି ପ୍ରୋଗ୍ରାମଟେ ଆୟୋଜନ କରିଛନ୍ ଶୀତଲ ଷଷ୍ଠୀ ବାଲେ। ବରପାଲିକେ ଦେଖବ ଯାହା, ଆର୍ ଇ ମୋର୍ ଭାଇକେ ଦେଖବ ତାହା। ଆଉ ଜଣେ ଭାଇ ଅଛନ୍, ସେ ଲାଜା ହଉଛନ୍, ନୂଆ ନୂଆ ବିହା ହେଇଛନ୍। ଏତ୍କି ସୁନ୍ଦର ପିଲା ନାଇଁ ବନି ପାରନ୍। ਗੋਰੀਆਂ ਰੰਨਾਂ ਦੇ ਸ਼ੌਂਕੀ ਪਿਆਰ ਪਾਏ ਡੋਲਦੇ, ਅੱਡ ਨਾਲੋਂ ਕੱਚਾ ਦਿਲ ਰੱਖ ਦਈਏ ਖੋਲ ਕੇ। ତମେ କାଣା ଦେଖି ଆସିଛ? ਸਾਡੇ ਜਿਹਾ ਗੱਭਰੂ। ଆମେ ବି ଫାର୍ଷ୍ଟ ଦେଖୁଛେ, ଏତେ ଏକ୍ସାଇଟେଡ୍ ଲାଗୁଛେ, ନିଜର ଗାଁର ଏତେ ଡେଭଲପମେଣ୍ଟ ଦେଖିକରି ନା ବହୁତ ଖୁଶ ଲାଗୁଛେ। ଭାଇ, 149 ନମ୍ବର ଶୀତଲ ଷଷ୍ଠୀ ହେ, ଏକଲା ଏକଲା ଦେଖଲେ ହେବା କେଁ? କଣ୍ଟିନ୍ୟୁ ହେବାର କଥା, ଆଉ ଜ୍ୟାଦା ଏନକରେଜ କରବାର କଥା ଛୁଆମାନକୁ। ଇଥରେ ମାଫ କର ଦାଦା, ନେକ୍ସଟ ଇୟର ରେ ଆସମୁ ଦୁଇ ଲୋକ ବିହା ହେଲା ପରେ। ଇଣ୍ଡିଆ, ପାକିସ୍ତାନ, ଯାର ବି, ଇଣ୍ଡିଆ, ଇଂଲଣ୍ଡ, ଯାର ବି ମ୍ୟାଚ୍ ହଉ, ଲେକିନ୍ ଯେ ଜିତୁ, ଭଲ୍ ସେ ଜିତୁ, ଲେକିନ୍ ବର୍ଷା ନାଇଁ ହଉ। ହସ୍ତବନ୍ଧନ ପଡ଼ିଥିବା ତ ଆର ବର୍ଷ କେ? ସିଓର, ସିଓର, ସିଓର ଦା। ଭାଇ ମାନେ ଦେଖ, ସାକ୍ଷୀ ରହେଲ, ହେଲା। ଯେ ଇଟା କାଣା ହଉଛେ ଯେ? କ୍ରିକେଟ ମ୍ୟାଚ୍ ହଉଛେ ବେଲେ? କ୍ରିକେଟ ମ୍ୟାଚ୍ ନାଇଁ ହେବାର, ବିଜନୀ ମାନେ କେତେ ମେହନତ କରୁଛନ୍ ନାଇଁ ଜାନବା। ଆଉ ସଭେ ତାଙ୍କର୍ ତ ବହୁତ 100% ଦଉଛନ୍ ଆଉ ବହୁତ ବଢ଼ିଆ କରୁଛନ୍। ଇହାଦେ ଆମେ ହେମାନକୁ ଭେଟମା, ଯାହାର ଲାଗି ପୁରା ବରପାଲି ଫେମସ୍ ହେ। ପୁରା ବରପାଲି, ପୁରା ଓଡ଼ିଶାରେ ଫେମସ୍ ହେ। ਮੋਢੇ ਉੱਤੇ ਟਾਂਗਾਂ ਨਾਲ ਜੁੱਤੀ ਤਿੱਲੇਦਾਰ ਏ, ਮੁੱਛਾਂ ਨੂੰ ਵੱਟੀ ਏ ਤੇ ਪੱਗ ਕੁੱਲੇਦਾਰ ਏ, ਸਾਡੇ ਜਿਹਾ ਗੱਭਰੂ ਨਹੀਂਓ ਕਿਤੇ ਲੱਭਣਾ। ਭਾਵੇਂ ਜਹਾਨ ਸਾਰਾ ਡੋਲ ਲੈ, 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 ਡੋਲ ਲੈ। ମୋର୍ ଗାଁଟା ଏଟା ବରପାଲି ନାସି, ବଟ୍ ମୁଇଁ ପ୍ରାୟ ଜାଗାରେ ବରପାଲିର ହିଁ ମାନେ ପ୍ରମୋସନ୍ ମାନେ କରସି। ବହୁତ ବଢ଼ିଆ ଲାଗୁଛେ, ଖାଲି ପାଏନ୍ ଟିକେ ନାଇଁ ବର୍ଷିବାର କଥା। ବହୁତଟେ ପାର୍ଟିସିପେଣ୍ଟ ମାନେ ଆସିଛନ୍, ବହୁତ ବଢ଼ିଆ ପ୍ରୋଗ୍ରାମ ହେ। ଫାର୍ଷ୍ଟ ଟାଇମ୍ ଲାଗି ଆମର ଶୀତଲ ଷଷ୍ଠୀରେ ଏଇଟା ହେଇଛେ। ବୋହୁ ଘରକୁ ବି ଆନବ। ବୋହୁ ଘର ଆଇଛନ୍, କେନ ତାକର ବାଟେ ବୁଲୁଛନ୍। ମୋର୍ ବେଟି ଆଉ ମୋର୍ ବୋହୁ ନାଇଁ ହେ, ବାଟେ ବୁଲୁଛନ୍, ମୋର୍ ଦା ଇନ ସୁଟିଂ ମାରୁଛେ। ଦେଖ, କ୍ୟାମେରାମ୍ୟାନ୍ ପଜାକେ କେତେ ମେହନତ ଥିସି। ଦେଖ, କ୍ୟାମେରାକେ ଢାପବାକେ ପଡ଼ସି, ବର୍ଷାନୁ ବଞ୍ଚାବାକେ ପଡ଼ସି, ବେଗ୍ ଘିନବାକେ ପଡ଼ସି, ବହୁତ ମେହନତ ହେ। କ୍ୟାମେରାମ୍ୟାନର ଦୁଃଖ ମାନଙ୍କର ବିଷୟରେ ଦୁଇ ପଦ କହ। ବହୁତ ଦୁଃଖ, ଜୁଗିଥିଲା ଯାଇକି ସଟ୍ ମିଲବା। ସୁଟିଂ ବାଲେ ବି ସୁଟିଂ କରବା। ବମ୍ କପିଲେଶ୍ୱର ବାବା କି ଜୟ, ବଲ୍ କହ। ତୁଇ ବି କହ ଏନ୍ତା, ବମ୍ କପିଲେଶ୍ୱର ବାବା କି। ବମ୍ କପିଲେଶ୍ୱର ବାବା କି ଜୟ। ହଁ। ଜୟ ମହାକାଲ।